ང་ནི་མགོ་ལོག་གི་དར་ལག་རྫོང་སྡེ་ནང་བོད་ཡིག་སློབ་ཆུང་གི་ལོ་རིམ་དྲུག་པའི་སློབ་བུ་བསྟན་འཛིན་དཔལ་འབྱོར་ཡིན། ང་ད་ལྟ་ལོ་13ཡིན། ངའི་གནའ་གཏམ་གྱི་ཁ་བྱང་ལ་ཨ་ཡེ་མཐེ་བོང་ཟེར། གནའ་གནའ་ཟེར། ཨ་ཡེ་མཐེ་བོང་ཟེར་གི་ཟེར་ད་སོང་ང་གསེར་གི་ཁྲི་ཟེར་ད་དངུལ་གི་ཁྲི་ཟེར་ཡོད་ཟེར་ད་གི། དེ་ནང་ངི་ན་ཨ་ཡེ་མཐེ་བོང་ཡར་རྫི་འགྲོ་དུས་དེ་འབྲས་ཟིག་བཙོ་ཡི། ཚལ་ཟིག་བཙོ་ཡི། ཤ་ཟིག་བཙོ་ཡི་བུད་འགྲོ་ཟེར་ད་གི། དེ་ཉིན་ཅིག་ཟེར་ཀིར་ཀི་དེ་བུད་སོང་ཟེར། རྫི་བོ་ཡི་མར་ར་འོང་བ་དུས་དེ། ཞ་ཡི་གཉིས་ཉིན་དཀར་ཁྱིམ་མ་འཛུལ་སོང་། འབྲས་ཟོས། ཤ་ཟོས། ཚལ་ཟོས་རོ་ནོ་ཟོས་ཡོད་ད་གི། དེ་གསེར་ཁྲི་གི་ཁ་བཞག་བཏང་ཟིག་གཉིས་ཀ་ཞ་ཡི་གཉིས་ཀ་ད་གི། དེ་ཨ་ཡེ་མཐེ་བོང་གཡག་ཟིག་གི་རྭ་ཐོག་བུད་འདུག་གོ་དུས་མར་ར་བ་ཟོག་ཆེ་བོ་ཆེ་བོ་ཐོག་འབྲིང་འབྲིང་བོ་ཐོག་ཆུང་བོ་ཆུང་བོ་ཐོག་ཟིག་ཟོག་ཆེ་ཁུར་ཆེ་ཁུར་ཆ་བཏགས་ཐེབས་ཟིག་ད་གི། དེ་འདི་ཡར་ཁྱིམ་མ་སོང་དུས་དེ། བ་མ་ཆག་ན་དེ་དེ་ཁུར་མ་ཟིན་མ་བ་ཟིག་དེ་རིང་ཁྱོད་ནམ་གྱི་ཟ་ནི་མེད་ད་ཟོས་སོང་ཟིག་ད་དོ་དགོང་རོང་ཉལ་བཏང་ཟིག་ཟིག་ཉལ་བཏང་དུས་དེ་གསེར་ཁྲི་དང་ཉལ་བཏང་ཟིག་དེ་གི་ཕྱིར་ངས་ཡང་འབྲས་བཙོས་བུད་སོང་དུས་དེ་ཡང་ཟོས་བཏང་ཟིག་ཡ་ཡིན། དེ་གི་དེ་ཕྱིར་ཡང་ཉོ་དེ་ཡང་ཟོས་སོང་ཟིག་དེ་སུས་ཟོས་སོང་ནི་ན་ཟིག་ཟོག་ཆེ་ཁུར་ཁུར་དེ་ཧབ་ཅིག་དེ་གི་དེ། མདང་གསེར་ཁྲི་བཏང་ཉལ་འདྲེ། དེ་རིང་དངུལ་ཁྲི་བཏང་ཉལ་དགོས་ཟེར། དངུལ་ཁྲི་བཏང་ཉལ་ཟིག་ཕྱིར་ཉིན་ཡང་འབྲས་བཙོས་བུད་སོང་ཟིག་ཟོག་ཟིག་དེ་གི་དེ་ཡང་ཡ་གཉིས་འབྲས་ཟོས་ཐེ་ཐེ། དེ་གི་དེ་ནམ་ཡིན་ནམ་འབྲས་ཟ་འགྲོ་གི་ཆི་ག་ཡིན་ན་ཟེར་དུས། དེ་གི་དེ་ཁ་རྩང་ཁ་ཉིན་ངས་གསེར་ཁྲི་དངུལ་ཁྲི་གཉིས་བཏང་ཉལ་འདྲེ། དེ་རིང་གསེར་ཁྲི་དངུལ་ཁྲི་གཉིས་བཏང་ཉལ་མོ་ར་གི་ཐབ་བར་དེ་ཉལ་བཏང་ཟིག་སྒྱེད་པུའི་བར་དེ་ཉལ་བཏང་ཟིག་ཞ་ཡི་གཉིས་ཡར་ལངས་ཀྱི་རུང་མཚན་དེ་ཉལ་དགོངས་འདུག་གི་རུང་ཨ་ཡེ་མཐེ་བོང་སྲེག་བཏང་ཟིག་ད་གི་ཚར་སོང་།